ሰላመትና ትብጽሓኩም ምትረይም ወቅሩብ እንደገኩም በርናምጅና ታብዑ ለህሌኩም ሓይሳም መተቕብለት ቴሌቪዝዮን ኤርትርያ እንደትሌኮ ኣኽባር ከትምክልኩም ወክማ ልሙድ ሰልፍ ለዓባይ ኣርእሱም። እት ሙዴርየት ከረን ኣትፋዝዖት ዓፍየት ሰርገል ወደ። ማሕበር ሙደረሲን ፈርዕ ኣቅሊም ጋሽ ባርካ ዶሩ ለዓበ። ኣግቡይ ደፍዕ ደራይብ ኣቅሊም ግብለት ሓሰን። ሩስያ እት ባልቲክ ለትወድዮ ተድሪብ ዓስከሪ ልትሰቀቅ። ኢራን ወራታት ነወዊ እግል ተኣተላለ ክም ትቀድር ትሓዝር። እት ኣፍጋኒስታን እባ ገብአ ህጁም ቀናብል ስዕ ነፈር ሞተው። ኣርእስ ለኣኽባር ታብዖ ጸናሕኩም፣ እዚ ዲብ ተፋሲሉ። እት ሙዴርየት ከረን ፈህም ወፈዛዐት ሸዐብ ዲብ መጃል ዓፍየት እግል ልዕበ እባ ገብአ ኣትፋዝዖት ለትሰርገላ በራምጃት ዲብ ኣድመኖት ዓፍየት መጅተማዕ ብዓመት ናይ እማት ወአጀኒት ፍንቲት ለልትሐመድ ዶር ክምሰል ቀደማ ትሸርሐ። ተሓልፈት ሰነት ዲባ ሙዴርየት እባ ለገብአ ፊራሮ ዝያድ 95 ምን ምእት አጀኒት ፍድኢት እግል ልርከቦ ምን ቀድረው ተአምርታ ናይለ ሳብቅ ለሀላ ፈህም ክምሰልቱ እንደ ሐበረት መስኡለት መርከዝ ዓፍየት ሙዴርየት ከረን ሲስተር ኣልማዝ መብራህቱ፣ ዓመት ሲማ እብ ዋጅብ ቀደም ወግረ ወሊድ መታብዓት ወድያ ሰበት ሀለያ ሞት እማት ወአጀኒት ዲብ ወክድ ወሊድ እግል ትትከራዕ ክምሰል ቀድረት አብርሀት። እግል ዳፍዖት ሕማም ጥጋዕ ወመሻክሉ ዲብ ሒን ከረም እግል ዝያድ 50,000 ዓኢላት ወዝያድ 2,000 ዓመሲ ናሙስያት እብልሃ ክምሰል ተህየባ አተመረት። ሲስተር ኣልማዝ ዲብ ደንጎባ ቀደም እለ ዓመሲ ምን ልውሕድ አርበዕ ዶል ዓፍየተን ታብዓ ክም ዐለያ፣ እትሊ ወክድ ላኪን ክል ወርሕ ታብዓ ሰበት ሀለያ ለፍገሪት ለተአደምዕ ክምሰልታመ ሸርሐት። መትነፈዕት እብ ጀህተን ፍገሪት ለረክበሀው ለሀለያ ከደማት እት ዓፍየተን ወዓፍየት ውላደን ልትረአ ክም ሀላ፣ ዓመሲ ዲብ ቅሩበን ለሀለ መአሰሳት ዓፍየት ዲብ ለአትቀባብለ ዓፍየተን እግል ለአድምና ወለትፈረጃ ለገብእ ጅህድ እግል ለአተላለ ትፋነያ። እት ሙዴርየት ከረን እት ኦሮት መርከዝ ዓፍየት ወአርበዕ ዕያደት 35 ሰብ ምህነት ሸቁ ሀለው። ማሕበር ሙደርሲን ፈርዕ ኣቅሊም ጋሽ ባርካ መትነዛሙ እንደ አደቀባ ዶር ሙደርሲን ዲብ አከዶት በቃዓት ተዕሊም እግል ለዓበ ከድም ክም ሀላ እት መዲነት ባረንቶ ዲባ ለገብአ ልቃእ ተአከዳ። ርኢስ ለፈርዕ መምህር ዮሴፍ ዳኒክ እተ አስመዐ ከሊመት፣ ሀደፍ ለማሕበር ዲብ ለትፈነተ አድዋራት ለሸቁ ሙደርሲን እንደ ከምከመ ዶር ምህነቶም እግል ለዓበ ወበቃዓቶም እግል ለአደቅብ ክምሰልቱ እንደ ሐበረ፣ እሊ እግል ልግባእ ምስለ ለትኸስሶም ጀሀት ዲብ ልትዓወን ከድም ክምሰል ሀለ ሸርሐ። ርኢስ ማሕበር ሙደርሲን ኤረትርያ መምህር ስምኦን መሓሪ እብ ጀህቱ፣ ሙደርሲን ራፍዓመ ለህለው መስኡልየት እብ ዋጅብ እንደ ፈህመው፣ ብቁዕ ወመጃግራይ ጂል እግል ልብነው ወተእሲሮም እግል ለአስበቆ እግል ልክደሞ ክምሰል ልትሰው አብርሃ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ጋሽ ባርካ ሰይድ ብርሃነ ክፍለ ሄኔ፣ ምህነት ተድሪስ ምስል ብንየት መጅተማዕ ለትገይስ ሰበት ተ፣ ሙደርሲን መሰል ሰኔት እግል ልግበኦ ወመትነዛም ማሕበሮም እንደ አደቀበው ሽቅል ሰኒ እግል ልሰርግሎ እንደ አትፋቀደ፣ ጀብሀት ሐድ ቅድረታ ክምሰል ትትሳደ አከደ። እተ መናሰበት ዲብ ወጀሆት ወረበዮት አክላቅያት ደረሳ ለረከዘ መሓደራትመ ተህየበ። መክተብ እተይ ደራይብ ወጀማርክ አቅሊም ምግብ አግቡይ ሸቅሉ ሰበት አስና ከደማት ሻፍግ ረክቦ ክምሰል ሀለው መትነፈዐት ሐበረው። እቶም እግል ኤሪና ተሀበዋ ሐብረ ቀደም እላ ለዐለ አደጎት ወአትቀባባል ሐል ምን ረክባ በዳ ወቅት ወሒለት ክምሰል ትገልጸጸት ሐበረው። ወብዕዳም ሃይበት ክዳማት እለ ለትመስል ምስዳር እግል ልንሰኦ ትፋነው። መስኡል ለመክተብ አሰይድ ሀብተ የዕብዮ ዲብ ሀበዩ ተውድሕ፣ ለዐለ መጋድዕት ካህርበት ሐል ሰበት ረክበ ወመቅደረት አዳም ካፍየት ሰበት የመመት፣ ክል ሸቃላይ እግል ሐ 350 ዘባይን ከደማት ሻፍግ ለህይብ ክምሰል ሀለ ሸርሐ። ዲባ ውሕደት ብዙሕ ለሸቀው አንፋር እብ ጀህቶም፣ ዲብ ሐልፈያ ሰኖታት ለአታ እብ ኮምፒተር ለተለ አግቡይ ሽቁል፣ ዲብ ሽቅሎም ሰዳይት ጋብእ ክምሰል ሀለ ሐበረው። እት ሙዴርየት ዐዲ ኳለ እዳረት ደዋይሕ ቤተ ገብርኤል እብ ረይ ሐምለ ወፈዋክህ ለዐመር ለሀለ መሰል ሰነይት ሐረስታይ አሰይድ በርሀ ገብረስላሴ ዲበ ባካት ተእሲር ወደ ክም ሀለ ወኪል ኤሪና አትአመረ። እሊ እብ ሰብ መቅደረት ሐርስ ለተህየበቱ ጎማት እብ ዋጅብ እንደ ሸቃ ተጃርቡ ወጅህዱ እንደ ሐበራ ዲብ ፍረ ባጽሕ ለሀለ መሰል ሰነይት ሐረስታይ እብ ውዛረት ሐርስ ለገብአት እግሉ ሰዳይት እብ እገር እት ትትከየድ ማይ ለተአሰተ አለት ዲብ ጠወሮት ሽቅሉ ዶር ክምሰል ቀደመት ሸርሐ። በዓል መቅደረት ዐማር አብቃል ዲባ ሙዴርየት አሰይድ ኪዳነ ለአከ ተሀበየ ሐብሬ፣ ውዛረት ሐርስ እብ መስኖ እግል ለዐምሮ ለቀድሮ 10 ሐረስታይ ማይ ለገልል አላት ክም ሀበቶም እንደ ሸርሐ፣ አሰይድ በርሀ ለብእቶም መሰል ሰኔት ላቶም ሐረስቶት ለበክት እብ ዋጅብ እንደ ትነፈዐው ዲባ ለተአትናይት ደረጀት ክም በጽሐው አፍሀመ። እት ሙዴርየት ዓዲ ዃላ ዲብ ኣፍርየት ሓምሊ ወፈዋክህ ለሸቁ እብ ማሕበር ለትከምከሙ ዝያድ 300 ሓረስታይ ህለው። ሓይሳም መተቕብለትና ሓቆላ መትዓደይት ህየ ኣኽባር ካርጅ። ሩስያ እትለ ኣያም ዲብ በሓር ባልቲክ ትወድዮ ለህሌት ተድሪብ ዲብ ብዕዳት ድወል ተእሲር እኩይ ለቡ ከም ኢኮን ዮም 10 ኣብሪል ሸርሐት። ሩስያ እለ ለሸርሐት ሕልፍ ቅብለት ኣትላንቲክ በህለት ኔቶ ለተድሪብ ኣምን ለባካ ዲብ ብቆት ለካረ ክምቱ ዲብ ዮም 9 ኣብሪል ሓቆላ ለህበየ ሓብሬቱ። ምናታ ሩስያ እሊ ጀርበ ሚሳይል ለብእቱ ተድሪብ መቅደረት ዐስከርየት እግል ተዓበ ትወድዩ ለህሌት ክምሰልቱ ተአፍህም። ሕልፍ ኔቶ ዲብ ምፍጋር ጸሓይ ኤሮጳ ፊንቲት ህየ ዲብ መንጠቀት ባልቲክ ሀለዮቱ እግል ለአድምን ከድም ክም ሀላ፣ ሩስያ ህየ ምን ኔቶ እግል ትምጸእ ለትቀድር ፈርሀት እግል ትክራዕ ትሸቀ ክምሰል ህሌት ተሀድግ። ምን ሩስያ ለፈርሀያ ድወል ባልቲክ ሕገ ሚሳይል አሜሪካ ዲብ አርደን እግል ልትወተድ ሰማሕ ሰበት ሀለያ፣ አምን ለመንጠቀት ዲብ ብቆት እግል ኢልትካሬ መሐለሊን ስያሰት ሸቀላቶም ሸርሖም። እዳረት ርኢስ ዶናልድ ትራምፕ ምና እብ ዜረኖት እድንያይ መጅተማዕ ለትፈረመት እትፋቅየት በርናምጃት ነወዊ ሐቆ ፈግረት ቅያስ ጠወሮት ዩራንዮም እግል ትወቀሉ ክምሰልቱ ኢራን ሐዘረት። ርኢስ ሐሰን ሩሓኒ ዲብ ዮም 9 ኣብሪል እተ ሀበየ ሸሬሕ፣ አሜሪካ ለወዴታ እትፋቅየት እት ፍዕል ሐቆ የአውዐለት ዐዱ በራምጃት ነወዊ ብዓመት ጠወሮት ዩራንዮም ህየ እብ ፍንቲት እባ ትደቀበት ገበይ ክምሰል ጠውሩ አተአመረ። እት ሰነት 2015 ኢራን በራምጃት ነወዊ እግል ተአንቅስ እት መቃብሉ ህየ ቅሩር እታ ለዐለ መንዕ እግል ልትረፋዕ ዲብ ውፋቅ ክምሰል ትበጽሐ ዲብ ልትአመር፣ ርኢስ ትራምፕ ለእትፋቅየት ዐዱ ለትነፍዕ ክም ኢኮን እንዴ ሐበረ፣ እግል ልስሐብ ምነ ክምሰልቱ ክምሰል ሸርሐ ልትዘከር። እሊ ሌጣ እንዴ ገብእ፣ አሜሪካ እት ኢራን መንዕ ትሩድ እግል ቲደ ክምሰል ተሐዜመ እብ ትሉሉይ ትሸርሕ። እብሊ ለትቀጸበት ኢራንመ፣ ዲብ አድመኖት ስያደታ ለልውዕል በራምጃት ክምሰል ተአፈይሕ ተሐብር። ብዝሓት ድወል፣ አሜሪካ ለዲብ መዲነት ፓሪስ ለትበጽሐት እትፋቅየት እግል ተሐሽም ክምሰል ወጅብ አሸርሐ። እት ዮም 9 ኣብሪል እት አቅሊም ሄራት ናይ አፍጋኒስታን እበ ገብአ ህጁም ቀናብል ምን ለውሕዶ ስዕ ሰብ ደሓን ትቀተለው። እበ ህጁም ዐስሮታት ክምሰል ጀረሐው ሀይአት ለዓደት ለሐብሮ፣ ጣሊባን ወዳዕሽ ለዋድያሙ እግል ልግባእ ክምሰል ቀድርመ ለትአምሮ። ለትፈናታ ድወራት አፍጋኒስታን እበ ገብእ ህጁማት እርሃብ ዲብ አዳም ወአምን ከሳር ክምሰል ጀሬ ተቃሪር ለሐብሮ። ደውለት ፊጂ ዮም 10 ኣብሪል ሞጅ ሰረፋሪፍ ክምሰል ጀራ ዲባ ተሐበረ። እበ እብ ዘሃይፍ ለተላ ደረር ዲብ ማል ከሳር ክም ጀሬት ወአላፍ አንፋር ክምሰል ትሸዕተረውመ ሀይአት ለዓድ ለሐብረ። እሊ ክእነ ዲብ እንቱ ለብቆት ዲበ መጽእ አምዔላትመ እግል ተአተላለ ክምሰል ቀድር ሰብ መቅደረት ሚቴዎሮሎጂ ለሐብሮ ህለው። ተሐልፈ ሳምን ዲብ በዕድ በሳደፈት ሕድ ለትሸበህ ብቆት ስስ ነፈር ክምሰል ሞተው ወዲብ ማል ከሳር ክምሰል ጀሬት ልትዘከር። ሐይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ሒን ሐድገኩም።